ܡܐܝܟ ܕܐܡܝܪܝ ܡܩܕܡ ܥܕܢܐ، ܠܐ ܝܘܢ ܒܝܕܥܝܐ ܐܝܟܐ ܡܬܡܡܚ، ܒܣ ܐܝܬܠܘܟܘܢ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܓܘ ܚܩܠ̈ܐ ܦܪ̈ܝܫܐ ܦܪ̈ܝܫܐ. ܡܐܝܟ ܕܡܘܕܟܪܘܟܘܢ ܩܕܡ ܥܕܢܐ ܟܕ ܗܠ ܕܝܐ ܦܪܝܣܐ ܝܬܘܢ 20 ܟܬܒ̈ܐ. ܚܘܫܒܝ ܒܘܫ ܝܘܬܐ ܝܢܐ ܒܠܫܢܐ ܐܬܘܪܝܐ ܘܚܕܟܡܐ ܡܢܝܗܝ ܝܢܐ ܒܠܫܢܐ ܥܪܒܝܐ. ܗܕܟ. ܘܬܪܝ ܡܢ ܕܐܢܝ ܟܬܒ̈ܐ ܝܠܗ ܦܘܠܚܢܐ ܡܫܬܪܟܢܐ ܒܝܠܘܟܘܢ ܘܒܝܠ ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ. ܣܦܪܬܐ ܣܘܙܢ. ܘܡܝܩܪܬܐ ܪܒܝܬܐ ܣܘܙܢ ܒܬ ܥܒܕܚ ܚܕ ܦܩܬܐ ܒܝܗ ܐܦ ܐܝܢ. ܩܐ ܗܕܟܐ ܐܢ ܬܪܝ ܣܦܪ̈ܐ ܕܝܬܘܢ ܟܬܝܒܐ ܠܗܝ ܡܫܬܪܟܢܐ، ܐܢܐ ܒܬ ܫܒܩܚ ܠܗ ܩܐ ܕܐܝ ܦܩܬܐ. ܒܬ ܫܒܩܚ ܠܗ ܒܕܪܚ ܠܗ ܐܝ ܝܘܩܪܐ ܪܒܝܬܐ ܣܘܙܢ. ܒܚܙܝܐ ܓܢܘܟ ܓܢܝܐ ܝܬ ܠܓܒܐ ܕܢܩܒܐ ܓܘ ܕܐܘ ܕܘܪܫܐ؟ ܠܐ، ܐܘܐ ܐܝܐ ܡܫܘܚܬܐ ܕܩܪܝܐ ܠܘܟ ܝܐ ܪܒܝ. ܚܕ ܡܐ ܝܗܘܐ. ܠܐ، ܐܢܐ ܡܪܘܡܢ ܡܢ ܝܘܩܪܐ، ܡܪܘܡܢ ܡܬܚ ܠܗ ܐܝ ܝܘܩܪܐ ܠܪܒܝܬܐ ܣܘܙܢ. ܩܒܝܠܬܐ ܝܠܗ، ܩܒܝܠܬܐ ܝܠܗ. ܘܡܐܝܟ ܕܐܡܝܪܝ، ܗܘܠܘܟ ܦܠܝܚܐ ܓܘ، ܝܥܢܝ ܣܦܪܝܘܬܘܟ ܓܘ ܪܒܐ ܚܩܠ̈ܐ ܝܢܐ. ܐܝܬܠܘܟܘܢ ܚܕ ܟܬܒܐ ܝܩܝܪܐ ܬܫܥܝܬܢܝܐ، ܣܦܪܐ ܕܐܫܝܬܐ. ܣܦܪܐ ܕܐܫܝܬܐ. ܣܦܪܐ ܕܐܫܝܬܐ. ܠܐ، ܠܐ، ܣܦܪܐ ܕܐܫܝܬܐ. ܣܦܪܐ. ܝܐ ܛܝܪܐ ܣܦܪܐ. ܠܐ. ܣܦܪܐ ܝܥܢܝ ܟܬܒܐ. ܣܦܪܐ. ܟܬܒܐ. ܝܥܢܝ ܐܘܐ ܝܠܗ كتاب ܕܐܫܝܬܐ. ܚܒܫ ܟܠ ܡܢܕܝ ܕܐܝܬ ܒܣ ܐܫܝܬܐ. ܗܕܟܐ ܝܠܗ. The Book of ܐܫܝܬܐ. ܝܥܢܝ ܐܗܐ ܚܒܪܐ، ܝܥܢܝ، ܣܦܪܐ. ܫܚܬܐ ܐܬܝܐ ܝܠܗ ܡܣܦܪܘܬܐ. ܡܢ ܣܦܪܘܬܐ، ܣܦܪܐ. ܗܕܟܐ ܩܪܝ ܡܠܦ ܐܢܐ ܒܣ ܟܬܒܐ ܩܕܝܫܐ ܕܐܡܪܘܟ، ܬܝܒܘ ܫܠܐ ܣܦܪܐ ܕܐܫܥܝܐ ܢܒܝܐ. ܝܥܢܝ ܢܒܝܘܬܐ ܕܐܫܥܝܐ ܟܠܗ. ܣܦܪܐ ܕܒܪܝܬܐ. ܟܠܗ ܒܪܝܬܐ ܡܘܕܝ ܝܠܗ، ܐܘܐ ܝܠܗ ܣܦܪܐ ܕܐܫܝܬܐ. ܡܨܝܬ ܝܗܒܬ ܠܢ ܚܕܐ ܡܢܗܪܬܐ ܩܕܡܬܐ ܒܘܬ ܕܐܗܐ ܟܬܒܐ؟ ܘܚܕ ܡܢܕܝ ܐܚܪܢܐ، ܐܢ ܡܐܝܟܐ ܡܘܫܟܚ ܠܘܟܘܢ ܐܢ ܡܒܘܥ̈ܐ. ܐܚܪܢܐ ܐܝܟ ܕܡܘܕܟܪ ܗܘܐ ܠܢ، ܐܝܓܗ ܕܡܒܘܩܪ ܠܘܟܘܢ ܐܠܢ ܦܚܠܬܐ ܓܘ ܕܐܢ ܬܦܩܝܬ̈ܐ ܕܩܕܡ ܡܢܗ، ܒܘܬ ܒܝܬܘܬܢ ܘܥܩܪܐ ܕܒܝܬܘܬܢ ܡܐܝܟܐ ܝܠܗ. ܐܝܟ ܕܐܡܪܢ ܐܚܢܝ ܝܘܚ ܡܢ ܐܫܝܬܐ. ܐܫܝܬܐ ܝܗܘܐ ܡܢ ܙܒܢ̈ܐ ܥܬܝܩ̈ܐ. ܠܐ ܝܕܥܢ، ܟܠ ܡܢܕܝ ܟܣܠܢ ܒܥܝܐ ܝܠܗ ܕܝܪܬܐ ܠܫܪܫܗ. ܐܫܝܬܐ ܝܗܘܐ ܡܬܐ ܐܬܘܪܝܬܐ ܡܢ ܙܒܢ̈ܐ ܥܬܝܩ̈ܐ ܩܡ ܡܫܝܚܐ. ܩܡ ܡܫܝܚܐ. ܩܪܝܢ ܠܗ، ܒܣ ܒܥܝܢ ܬܚܘܝܬܐ ܠܕܝܐ ܐܝܬܠܢ. ܬܚܘܝܬܐ ܠܕܝܐ ܐܝܬܠܢ، ܬܚܘܝܬܐ ܐܪܟܝܘܠܘܓܝܝܐ، أثرية. ܢܝܫܐ ܕܟܬܒܬܐ ܕܣܦܪܐ ܕܐܫܝܬܐ ܠܐ ܝܗܘܐ ܚܩܪܐ ܒܐܫܝܬܐ ܘܫܒܩܐ ܡܬܘܬ̈ܐ ܐܚܪ̈ܢܐ ܚܒܝܒ̈ܐ ܠܠܒܢ ܘܠܐܬܪܢ ܟܠܗ. ܟܠܗ ܡܬܘܬ̈ܢ ܚܩܪܝܢܐ ܩܐܠܢ. ܐܝܢܐ ܢܝܫܐ ܝܗܘܐ ܩܡܝܛܐ ܒܬܪܝ ܡܢܕܝܢ̈ܐ. ܡܢܕܝ ܩܕܡܝܐ ܡܚܙܝܬܐ ܕܠܢܘܟܪ̈ܝܐ ܡܢ ܕܫܡܢܢ ܘܡܢ ܡܚܒܢܢ ܘܡܢ ܚܘܪܢܢ ܘܡܢ ܦܠܓܬ ܘܡܚܒܢܢ، ܩܕ ܐܚܢܝ ܐܝܟ ܐܬܘܪ̈ܝܐ ܝܘܚ ܗܘܐ ܓܘ ܕܐܢ ܛܘܠܢ̈ܐ ܡܢ ܙܒܢܐ ܕܐܡܦܪܛܘܪܘܬܐ. ܒܬܚܘܝܬܐ. ܕܬܪܬܝ، ܟܠ ܐܢܫܐ ܦܠܚ ܘܥܒܕ، ܐܢ ܓܘ ܣܝܡܐ، ܐܢ ܓܘ ܦܘܠܚܢܐ، ܐܢ ܟܠ ܡܢܕܝ ܕܝܠܗ، ܐܢ ܓܘ ܙܡܪܐ، ܐܢ ܟܠ ܡܢܕܝ ܕܝܠܗ، ܐܝܟ ܡܨܝܬܐ. ܒܥܕܢܐ ܕܐܢܐ ܟܬܝܒ ܠܝ ܐܘܐ ܣܦܪܐ ܕܐܫܝܬܐ، ܡܨܝܬܝ ܝܗܘܐ ܡܨܝܬܝ ܬܐܪܝܟܝܬܐ، ܡܢ ܓܒܐ ܕܥܕܢܐ، ܡܢ ܓܒܐ ܕܙܘܙܐ، ܡܢ ܓܒܐ ܕܥܘܠܡܐ، معلومات، ܡܒܘܥ̈ܐ، مصادر ܕܡܝܠܘܟ، ܝܗܘܐ ܚܒܫܐ ܐܫܝܬܐ، ܡܣܒܒ ܐܢܐ ܡܢ ܫܒܛܐ ܕܐܫܝܬܐ، ܐܦ ܐܝܢ ܠܐ ܟܠ ܡܢܕܝ ܠܐ ܓܡܝܪܐ. ܐܝܢܐ ܗܘ ܡܢܕܝ ܕܡܨܝܪܝ ܟܘܦܫ ܠܝ ܓܘ ܕܐܘܐ ܣܦܪܐ، ܗܘ ܝܠܗ ܒܣ ܐܫܝܬܐ، ܐܝܢܐ ܝܠܗ ܚܕ ܛܘܦܣܐ، ܘܐܝܬ ܠܗ ܐܣܘܪ̈ܐ ܒܣܝܡ̈ܐ ܡܢ ܟܠܗ ܐܬܘܪ ܛܘܪܝܬܐ. ܘܫܒܘܩ ܡܢ ܕܐܝܢ، ܝܠܗ ܚܕܐ ܬܚܘܝܬܐ ܩܘܝܬܐ ܩܐ ܢܘܟܪܝܐ ܘܩܐ ܣܢܝܢܐ، ܕܐܡܪ، ܐܝܬ ܐܕܝܐ ܒܐܡܪܐ ܝܠܗ، ܐܚܬܘܢ ܐܬܘܪ̈ܝܐ ܚܟܪ̈ܐ ܠܐ ܝܕܥܝܬܘܢ. ܐܚܬܘܢ، ܐܝܟ ܕܡܘܕܟܪܢ ܒܙܒܢܐ ܕܢܦܠܬܐ ܕܥܕܬܐ ܓܘ ܕܐܢ ܬܦܩܝܬ̈ܐ ܕܩܕܡ ܡܢܗ، تتر ومغول، ܬܠܝܚܝ ܠܗ ܥܕܬܐ ܕܐܟܘ، ܩܛܠ ܠܗ ܠܐܟܘ، ܦܪܡ ܠܗ ܠܐܟܘ ܬܬܪ̈ܝܐ، ܗܘ ܡܢ ܐܟܘ ܕܡܨܐ ܠܗ ܥܪܩ ܠܗ ܡܚܘܠܨ ܠܗ ܓܢܗ ܕܝܗ، ܣܝܩ ܠܗ ܛܫܐ ܠܗ ܓܘ ܕܐܢ ܛܘܠܢ̈ܐ، ܐܢ ܛܘܠܢ̈ܐ ܠܐ ܝܗܘܐ ܕܝܘܟܘܢ. ܗܠ ܐܬܐ ܠܗ ܦܠܫܐ ܩܕܡܝܐ ܕܕܘܢܝܐ، ܚܕܐ ܓܗܐ ܐܚܪܬܐ، ܘܬ ܥܠܬܐ، ܝܕܝܥܐ ܠܟܣ ܟܠܗ ܣܝܘܡ̈ܐ، ܟܣ ܢܘܟܪ̈ܝܐ ܘܟܣܠܢ ܒܘܬ ܥܠܬܐ. ܚܕܟܡܐ ܚܫܒܝ ܠܗ ܡܢܢ ܒܚܩܘܬܢ، ܘܚܕܟܡܐ ܚܫܒܝ ܠܗ ܠܐ، ܐܦ ܬܡܐ ܓܠܛ ܠܢ ܓܠܛܐ ܓܘܪܐ، ܘܦܝܫ ܠܢ ܡܚܝܐ ܘܩܘܪܦܚܐ ܘܛܪܝܕܐ ܡܢ ܕܐܢ ܛܘܠܢ̈ܐ. ܐܢ ܛܘܠܢ̈ܐ ܡܢ ܕܐܟܐ، ܗܟܪ̈ܐ ܠܐ ܗܘܐ ܕܝܢ، ܘܠܐ ܝܠܗ ܐܬܪܢ، ܘܠܐ ܝܠܗ ܚܕ ܣܗܡܐ ܡܢ ܐܬܘܪ. ܗܘ ܢܝܫܐ ܩܕܡܝܐ ܕܐܢܐ ܒܥܝܢ ܗܘܐ ܡܬܪܨܢ ܗܘܐ ܠܗ، ܝܗܘܐ ܐܘܐ. ܡܢ ܗܕܟ ܓܘ ܕܐܘܐ ܣܦܪܐ ܕܐܫܝܬܐ، ܒܬ ܚܙܚ ܕܪܐ ܕ13، ܡܠܟ̈ܐ ܐܬܘܪ̈ܝܐ، ܡܣܝܘܡܐ ܝܠܗ ܒܠܐ، ܘܒܝܗܒܐ ܒܠܐ ܠܛܘܠܢ̈ܐ ܕܐܬܘܪ. ܩܡܘܕܝ؟ ܣܒܒ ܓܕ ܦܝܫܠܗ ܡܠܟܘܬܐ ܕܐܬܘܪ، ܦܝܫܠܗ ܐܡܦܪܛܘܪܘܬܐ. ܐܡܦܪܛܘܪܘܬܐ ܣܢܝܩܬܐ ܝܠܗ ܚܕܟܡܐ ܡܢܕܝܢ̈ܐ ܫܬܐܣܝ̈ܐ، ܐܡܪܝ ܠܗ ܒܥܪܒܝ مواد أولية. ܝܥܢܝ ܡܢܕܝܢ̈ܐ ܒܚܝܪ̈ܝܐ ܐܢ ܩܕܡܝ̈ܐ ܩܕ ܣܢܕܐ ܓܢܗ. ܐܝܟ ܡܘܕܝ؟ ܐܝܟ ܩܝܣܐ، ܐܝܟ ܟܐܦܐ، ܘܐܝܟ ܚܦܪ̈ܐ، minerals، معادن، ܘܐܝܟ ܡܝܐ، ܘܐܝܟ ܡܐܟܘܠܝܬ̈ܐ ܘܙܪܘܥܬܐ ܘܦܐܪ̈ܐ، ܘܡܢܕܝܢ̈ܐ ܐܢܢܩܝ̈ܐ، ܒܘܫ ܐܢܢܩܝܐ ܓܘ ܕܐܢܐ ܟܠܗ ܕܐܬܘܪ̈ܝܐ ܝܗܘܐ ܣܘܣܘ̈ܬܐ. ܣܘܣܘ̈ܬܐ ܕܒܥܝ ܗܘܘ ܠܗ ܓܝܣܐ ܐܬܘܪܝܐ، جيش ܕܐܬܘܪ̈ܝܐ ܕܒܥܝ ܗܘܘ ܠܗ ܣܘܣܘ̈ܬܐ، جيش ܕܐܬܘܪ̈ܝܐ ܟܠܗ ܣܢܝܕܐ ܣܘܣܘ̈ܬܐ، ܠܝܬ ܗܘܐ ܠܗܘܢ ܛܝܪ̈ܐ ܘدبابات ܘܡܢܕܝܢ̈ܐ ܐܚܪ̈ܢܐ ܘܐܢܐ ܐܬܡܒܝܠ̈ܐ ܡܪܚܛܢ̈ܐ ܕܐܕܝܐ. ܐܝܬ ܗܘܐ ܣܘܣܘ̈ܬܐ، ܣܘܣܘ̈ܬܐ ܡܐܝܟܐ ܡܬܠܐ؟ ܗܝ ܕܘܟܬܐ ܒܨܦܝܝ ܩܐ ܡܙܝܕܬܐ ܘܩܢܝܬܐ ܕܣܘܣܘ̈ܬܐ ܪ̈ܫܝܐ ܝܗܘܐ ܘܩܘܪܒܐ ܕܐܡܦܪܛܘܪܘܬܐ ܕܐܬܘܪ، ܝܗܘܐ ܗܝܟܪ̈ܐ ܘܥܠܠ ܡܢ ܗܝܟܪ̈ܐ منطقة ܕܘܐܢ ܘܐܬܪܐ ܕܐܪܡܢܝܐ ܘܐܬܪܐ ܕܐܕܪܒܝܓܢ. ܡܢ ܗܕܟ ܒܚܙܝܐ ܝܘܚ ܡܠܟ̈ܐ ܐܬܘܪ̈ܝܐ ܡܣܝܘܡܐ ܝܠܗ ܒܠܐ ܡܢ ܛܘܠܢ̈ܐ ܕܐܬܘܪ، ܫܡܫܝ ܐܕܕ ܩܕܡܝܐ ܡܢ 1814 ܠ1782 ܩܡ ܡܫܝܚܐ، ܘܚܪܬܐ ܐܫܘܪ ܐܘܒܠܝܬ، ܘܚܪܬܐ ܡܠܟ̈ܐ، ܡܠܟ̈ܐ، ܡܠܟ̈ܐ ܐܚܪ̈ܝܐ، ܘܐܚܪܝܐ ܐܫܘܪ ܒܢܝܦܠ. ܐܢܐ ܟܠܗ ܡܣܝܘܡܐ ܝܠܗ ܒܠܐ ܠܕܗܝ ܕܘܟܬܐ ܘܒܣܩܐ ܝܠܗ ܘܒܡܚܝܐ ܝܠܗ ܘܠܕܫܡܢ̈ܐ ܘܡܙܒܘܛܐ ܝܠܗ ܐܬܘܪܝܘܬܐ ܬܡܐ ܘܩܢܝܐ ܝܠܗ ܥܠܘ̈ܐ ܘܩܢܝܐ ܝܠܗ ܣܘܣܘ̈ܬܐ ܘܡܬܘܝܐ ܝܠܗ ܓܝܣܐ ܬܡܐ ܘܦܬܚܐ ܝܠܗ ܐܘܪ̈ܚܬܐ. ܝܥܢܝ ܗܘܐ ܠܗ ܥܡ ܙܒܢܐ، ܝܥܢܝ ܡܢ 1800 ܩܡ ܡܫܝܚܐ ܗܠ ܢܦܠܬܐ ܕܐܡܦܪܛܘܪܘܬܐ ܕܫܢܬܐ ܕ612، ܝܥܢܝ ܗܘܝܐ ܝܠܗ ܩܘܪܒܐ ܕ1000، 1200 ܫܢ̈ܐ، ܗܝ ܕܘܟܬܐ ܗܘܝܐ ܝܠܗ ܚܕ بقعة. ܡܐ ܕܐܟܝ ܐܡܪܝ ܗܘܐ ܠܢ ܕܝܢ ܬܣܚ بقعة. بقعة. ܡܢܝ ܗܘܐ ܐܘ ܕܐܡܝܪܗ ܢܒܠܚ ܠܘܟ ܪܘܣܝܐ، ܐܡܝܪܗ ܠܐ، ܐܢܐ بقعة. ܓܘ ܠܘܝ ܡܢ ܡܠܟܢ̈ܐ ܕܝܢ، ܠܐ ܗܘܐ ܠܘܝ ܡܦܚܠܬܐ ܓܘ ܒܟܘܒܐ. ܒܟܘܒܐ ܗܝܪܐ ܒܢ ܠܐ ܝܕܥܝ ܠܗ ܟܐ ܢܒܠܝ ܠܢ. ܐܡܝܪܗ ܐܢܝ ܡܢܘܟܘܢ ܒܥܝ ܐܬܪܐ، ܐܢܝ ܡܢܘܟܘܢ ܒܥܝ ܡܣܦܝ ܠܗ ܓܢܗ ܠܐܢܓܠܣܢܝ̈ܐ ܘܚܙܚ ܠܗ ܚܘܬܗ ܕܘܟܬܐ ܟܠ ܕܘܟܬܐ ܕܗܘܝܐ. ܓܘ ܐܦܪܝܩܝܐ، ܓܘ ܐܪܓܢܬܝܢ، ܓܘ ܟܢܕܐ، ܠܐ ܝܕܥܢ ܐܝܟܐ، ܓܘ ܪܘܣܝܐ، ܐܢ ܕܘܟܢ̈ܐ ܦܪ̈ܝܫܐ. ܒܥܝ ܥܒܕܝ ܚܕ statistic، ܚܕ ܚܫܒܘܢܐ. ܐܝܓܗ ܚܙܐ ܠܗ ܓܘܪܐ ܛܝܠܝܐ ܒܟܘܣܝܫܐ. ܟܠ ܫܒܝܠܐ ܠܐ ܓܘܬܐ. ܐܡܝܪܗ ܐܘܐ بقعة ܝܠܗ، ܐܝܐ ܕܘܟܬܐ ܐܚܪܬܐ ܝܠܗ. 90، 70، 80 ܓܘ 100 ܡܢܗ ܫܒܝܠܐ ܒܥܝ بقعة. ܐܘ بقعة، ܩܐ ܡܬܚܐ ܕ1200 ܫܢ̈ܐ، ܗܘܐ ܠܗ ܚܕ بقعة عزيزة، ܚܒܝܒܐ، ܩܐ ܡܩܘܝܬܐ ܘܡܚܝܠܢܬܐ ܘܣܢܝܬܐ ܕܐܟܠܡܬܐ ܕܐܬܘܪ. ܐܢ ܡܢܕܝܢ̈ܐ ܓܘܪ̈ܐ ܝܗܘܐ ܒܬܪ ܟܬܒܬܐ ܕܐܘܐ ܟܬܒܐ. ܘܠܐ ܝܗܘܐ ܩܕ ܐܢܐ ܗܘ ܕܝܫܘܥ ܡܠܟܐ ܫܒܛܢܐ ܝܠܗ ܟܬܝܒ ܠܗ ܣܦܪܐ ܕܐܫܝܬܐ. ܠܐ، ܪܒܐ ܙܘܕܐ ܠܐ ܝܬܘܢ ܬܚܡܢ ܗܕܟܐ. ܐܚܟܝ ܐܝܐ ܡܨܢ ܐܡܪܢ ܠܐ ܒܙܘܕܐ ܕܠܐ ܫܩܠܢ ܕܢܘܟ. ܒܣܝܡܐ. ܐܢܐ ܩܪܝܢ ܗܘܐ ܟܬܒܐ ܦܪܝܩܐ ܠܗ ܟܠܗ ܩܪܝܘܢ ܙܘܕܐ ܠܦܠܓܐ، ܒܣ ܐܢܐ ܪܒܐ ܚܡܠ ܠܝ ܡܢ ܬܚܘܝܬ̈ܐ ܕܡܚܙܘܝܐ ܝܬܘܢ ܡܢ ܫܘܪܝܐ ܩܕ ܡܢ ܙܒܢܐ ܕܐܬܘܪ̈ܝܐ ܘܐܝܟ ܕܡܘܕܟܪܘܟܘܢ ܩܕ ܠܐ ܝܢܐ ܥܪܘܩܐ ܣܝܩܐ ܬܡܐ ܝܬܝܒܐ، ܠܐ ܗܘܐ ܣܦܩܬܐ ܬܡܐ، ܝܗܘܐ ܗܪ ܐܬܘܪ̈ܝܐ ܝܬܝܒܐ. ܦܚܠܬܐ ܘܪܒܐ ܚܡܠܐ ܒܚܫܚܬܐ ܕܡܦܠܚܐ ܠܗ ܘܐܒܕܝܐ ܬܢܝܐ ܠܘܟ ܐܬܘܪܛܘܪܝܬܐ. ܠܐ ܝܘܢ ܚܙܝܐ ܐܝܟ ܚܫܚܬܐ ܚܕ ܟܬܒܐ ܐܚܪܢܐ ܣܦܪܐ ܐܚܪܢܐ ܡܘܦܠܚܐ ܠܗ. ܪܒܐ ܠܚܡܐ ܝܠܗ ܘܪܒܐ ܚܫܚܬܐ ܝܠܗ. ܡܢܕܝ ܐܚܪܢܐ ܡܘܕܟܪܘܟ ܠܝ ܡܠܦܢܐ ܟܫܝܪܐ، ܫܡܐ ܕܐܫܝܬܐ ܒܓܢܗ، ܫܡܐ ܐܬܘܪܝܐ، ܡܢ ܙܒܢܐ ܕܠܫܢܐ ܐܬܘܪܝܐ ܟܬܝܒܐ ܒܨܨܐ. ܐܫܝܬܐ ܐܝܬܠܗ ܒܙܘܕܐ ܡܢ ܚܕ ܣܘܟܠܐ. ܣܘܟܠܐ ܕܝܕܥܚ ܠܗ ܐܕܝܐ، ܝܥܢܝ ܚܕ ܬܠܓܐ ܐܝܓܗ ܕܬܠܚ ܡܢ ܚܕ ܛܘܪܐ ܨܠܐ. ܐܘܐ ܣܘܟܠܐ ܚܕܬܐ ܝܠܗ. ܣܘܟܠܐ ܒܬܪ ܡܫܝܚܐ ܝܠܗ. ܗܐ، ܐܫܝܬܐ ܝܗܘܐ ܓܘ ܚܕ ܪܥܘܠܐ عميقة، ܘܝܠܗ ܐܦ ܐܕܝܐ ܓܘ ܚܕ ܪܥܘܠܐ عميقة، ܘܝܬܒܝ ܬܠܓܐ ܪܒܐ، ܘܬܠܚܝ ܬܠܓܐ، ܘܨܠܐ، ܨܠܝܬܐ ܕܗܘ ܬܠܓܐ، ܡܟܣܝܬܐ ܠܒܬ̈ܐ، ܡܟܣܝܬܐ ܠܒܘܣܬܢ̈ܐ، ܡܟܣܝܬܐ ܠܐܝܠܢ̈ܐ، ܬܠܚܬܐ ܠܬܪܡܝܬ̈ܐ ܙܪܘܥܬܢܝ̈ܐ، ܦܐܫ ܩܪܝܐ ܐܫܝܬܐ ܒܠܫܢܢ. ܐܝܢܐ ܐܝܓܗ ܕܐܣܩܘܟ 1845، 44، 45، ܒܬܪ ܦܪܡܢ ܕܒܕܪܚܢ ܒܢܟ، ܕܛܝܪܐ ܘܐܫܝܬܐ ܓܘܗ ܓܘܗ، ܐܫܝܬܐ ܝܠܗ ܚܕ ܡܢܬܐ ܡܢ ܛܝܪܐ، ܗܐ؟ ܠܐ ܝܠܗ ܚܘܕܐ. ܘܬܦܩܬܐ ܒܬܪܝ ܩܫ̈ܐ ܕܐܫܬܢܝ̈ܐ، ܚܕ ܡܢܗ ܩܫܐ ܗܘܪܡܙ ܒܪܒܢ، ܘܚܕ ܩܫܐ ܐܚܪܢܐ ܒܡܪܩܘܣ ܡܢ ܫܘܠܛܐ ܕܥܫܝܬܐ ܠܐ ܝܢܐ ܫܡܢ̈ܐ. ܡܢܝ ܝܗܘܐ ܕܣܩܠܗ؟ لايارد. لايارد، لايارد، هنري لايارد. هنري لايارد، ܐܝܓܗ ܕܝܗܘܐ ܚܦܪܐ ܓܘ ܐܪܫܟܝܬܐ ܕܐܬܘܪ ܓܘ ܕܫܬܐ ܕܢܝܢܘܐ. ܚܦܪܐ ܓܘ ܢܝܢܘܐ ܘܓܘ ܟܠܚܘ. ܐܝ ܩܪܐ ܠܗ ܢܡܪܘܕ. ܘܚܪܬܐ ܚܫ ܗܘܐ ܠܗ، ܥܒܝܕ ܗܘܐ ܠܗ، ܝܥܢܝ، ܚܦܪܝܬܐ ܡܦܘܠܛܐ ܠܗ ܕܘܪ ܫܪܘܟܝܢ، ܚܘܪܣܒܬ. ܐܝܡܢ ܕܚܙܐ ܠܗ ܦܠܚ̈ܐ ܐܫܬܢܝ̈ܐ ܘܛܝܠܝ̈ܐ ܐܬܘܪ̈ܝܐ ܥܪܝܩܐ ܡܢ ܛܘܠܐ ܡܢ ܦܪܡܐ ܕܒܕܪܚܢ ܒܓܘ ܡܘܨܠ، ܒܣ ܒܥܝ ܦܠܚܝ ܩܕ ܐܟܠܝ ܠܚܡܐ. ܚܙܐ ܠܗ ܐܢܐ ܚܕ ܬܗܪ ܐܚܪܢܐ ܕܐܢܫ̈ܐ ܝܠܗ، ܐܢܐ ܕܘܓܠܐ ܠܐ ܝܕܥܝ، ܘܝܠܗ ܡܪܐ ܐܝܬܝܩܘܢ، ܘܠܒܝܫܬܐ ܝܠܗ ܦܪܝܫܬܐ ܘܠܫܢܐ ܝܠܗ ܦܪܝܫܐ ܘܐܢܐ ܝܠܗ ܡܫܝܚܝ̈ܐ ܘܝܠܗ ܡܨܠܘܝܐ. ܗܝܓܗ ܐܡܝܪܗ ܐܚܬܘܢ ܝܬܘܢ؟ ܐܡܝܪܗ ܐܚܢܝ ܗܕܟܐ ܝܘܚ ܕܦܠܢ ܕܘܟܬܐ ܝܘܚ ܛܘܠܢ̈ܐ ܝܘܚ ܥܪܝܩܐ ܩܡ ܦܪܡܐ. ܫܩܝܠ ܠܗ ܦܘܣܩܢܐ، ܥܒܝܕ ܠܗ، ܦܠܛ ܠܢ ܡܢ ܫܘܝܐ ܕܫܘܠܢ. ܡܘܒܛܐ، ܪܒܐ ܐܢܢܩܝܬܐ ܝܠܗ. ܫܩܝܠ ܠܗ ܦܘܣܩܢܐ ܡܢ ܙܘܕܩܐ ܡܢ ܫܘܠܛܢܘܬܐ ܕܥܘܬܡܢܝ̈ܐ، ܫܩܝܠ ܠܗ ܚܕ ܬܪܝ ܬܠܬܐ ܡܢܗ، ܘܚܕ ܡܢܗ ܝܗܘܐ ܐܫܬܢܝܐ ܫܡܗ ܝܘܢܢܟܘ، ܐܝܬ ܗܘܐ ܠܗ ܚܕ ܚܡܪܐ، ܡܘܬܒ ܠܗ ܚܕܟܡܐ ܘܓܘܗ ܚܨܐ ܣܘܣܘܬܐ ܘܚܡܪܐ ܘܣܩܠܗ، ܣܩܠܗ ܠܐܫܝܬܐ. ܓܘ ܐܫܝܬܐ ܡܘܕܝ ܚܙܐ ܠܗ؟ ܚܙܐ ܠܗ، ܗܘ ܝܠܗ ܟܬܝܒܐ ܠܢ ܐܢܐ، ܟܠ ܡܢܘܟܘܢ ܕܒܥܐ ܐܙܠ ܩܪܐ ܗܠ ܐܕܝܐ ܐܝܬ Nineveh and its Remains. ܬܪܓܡܝ ܠܗ ܒܥܪܒܝ نينوى وبقاياها. ܓܘ ܟܬܒܐ ܕܝܗ، ܐܡܪܐ ܙܝܠ ܠܝ ܚܙܐ ܠܝ ܚܦܪܐ، منجم ܐܡܪܝ ܠܗ ܒܥܪܒܝ، ܕܘܟܬܐ ܕܡܦܠܘܛܐ ܡܥܕܢ̈ܐ. ܚܙܐ ܠܝ ܚܦܪܐ ܥܬܝܩܐ ܕرصاص، رصاص، copper، الرصاص الأبيض، قصدير. ܘܐܡܪܐ ܚܙܐ ܠܝ ܚܕܟܡܐ ܡܢܗ ܩܘܠܥ̈ܐ ܘܚܕܟܡܐ ܡܢܗ ܐܝܟ powder ܢܦܝܠܐ، ܘܥܒܝܪ ܠܝ ܓܘܗ ܕܝܗ، ܘܐܘܐ ܒܐܙܠܐ ܝܗܘܐ ܐܝܟ ܒܘܝܐ، ܢܩܥ̈ܐ، ܒܘܝܐ، ܝܥܢܝ دهاليز، أنفاق، ܒܐܙܠܐ ܠܝܡܢܐ ܘܟܦܐ، ܓܘ ܓܦܝܬܐ، ܘܚܕܟܡܐ ܡܢܗ ܬܠܝܚ̈ܐ ܘܚܕܟܡܐ ܡܢܗ ܪܒܐ ܥܡܘܩ̈ܐ، ܘܫܩܝܠ ܠܝ ܡܢ ܕܗܘ قصدير، ܡܢ ܕܗܘ ܚܦܪܐ، ܘܐܡܪܐ ܗܝܓܗ ܝܕܥ ܠܝ، ܐܘܐ ܦܬܓܡܐ ܕܠܝܪܕ، ܗܝܓܗ ܝܕܥ ܠܝ ܡܐܝܟܐ ܝܠܗ ܫܝܪܐ، صبغ، paint، ܫܝܪܐ ܚܘܪܐ ܕܩܨܪܐ ܕܡܠܟ̈ܐ ܐܬܘܪ̈ܝܐ ܓܘ ܕܫܬܐ ܕܢܝܢܘܐ، ܕܫܬܐ ܕܐܬܘܪ. ܗܝܓܗ ܝܕܥ ܠܝ ܡܐܝܟܐ ܝܠܗ. ܘܬܡܐ ܩܪܐ ܠܗ، ܝܕܥ ܠܗ، ܦܘܠܛ ܠܗ ܩܕ ܫܡܐ ܕܗܘ ܚܦܪܐ، ܕܗܘ معدن ܚܘܪܐ، ܕܩܪܚ ܠܗ ܒܐܢܓܠܝܙܝ copper، ܩܦܪܐ ܩܪܐ ܠܗ، ܚܘܪܐ ܝܠܗ، قصدير ܝܠܗ، ܒܕ ܡܘܕܝ ܝܠܗ، ܟܝܡܝܐ ܚܕܟܡܐ ܙܒܘܢܝܢ. ܝܥܢܝ ܐܘܢ ܩܪܐ ܗܘܐ ܠܗ ܒܠܫܢܐ ܕܐܬܘܪܝܐ، ܐܢ ܕܪܝܬܘܢ ܠܟܣܝܩܘܢ ܕܟܕ، ܒܬ ܚܙܝܬܘܢ ܕܝܠܗ ܫܡܗ ܐܫܝܬܘ. ܐܫܝܬܘ بمعنى بعربي المعدن البراق، المعدن اللماع. ܚܦܪܐ ܨܡܘܚܐ، ܚܦܪܐ ܡܒܗܪܢܐ. ܒܣ ܫܡܐ ܕܐܫܝܬܘ ܠܐ ܝܠܗ ܡܢ ܬܠܚܬܐ ܕܬܠܓܐ، ܝܠܗ ܡܢ ܕܗܘ ܚܦܪܐ ܕܡܬܐ ܗܘܐ ܠܗ ܐܬܘܪ̈ܝܐ ܒܙܒܢܐ ܕܐܡܦܪܛܘܪܘܬܐ ܡܢ ܛܘܪ̈ܢܐ ܕܐܬܘܪ. ܒܣ ܐܢ ܕܐܣܩܝ ܝܬܒܝ ܐܢܫ̈ܐ ܬܡܐ ܩܕ ܚܦܪܝ ܒܫܢ̈ܐ، ܫܪܪܐ ܝܠܗ ܒܩܝܛܐ ܒܣܬܘܐ ܬܠܓܐ ܝܠܗ، ܠܐ ܡܨܐ ܚܦܪܝ، ܘܡܦܠܛܝ ܠܗ ܗܘ ܚܦܪܐ، ܘܡܛܥܢܝ ܠܗ ܚܨܐ ܕܕܘܪ̈ܐ، ܘܡܢ ܛܘܪ̈ܢܐ ܕܐܬܘܪ ܡܬܐ ܠܗ ܠܕܫܬܐ ܕܢܝܢܘܐ ܘܦܠܚܝ ܘܡܬܓܒܪܝ ܒܗ. ܐܢ ܐܢܫ̈ܐ، ܐܢ ܦܠܚ̈ܐ، ܐܝܬ ܗܘܐ ܠܗ ܬܪܝ ܡܢܕܝܢ̈ܐ ܐܚܪ̈ܢܐ ܡܢܗ. ܐܝܬ ܗܘܐ ܒܬܘ̈ܬܐ ܡܢܗ، ܒܟܬܬ̈ܐ، ܒܢܘܢ̈ܐ. ܣܒܒ ܒܪܢܫܐ ܟܕ ܚܝܐ 20 ܫܢ̈ܐ، 15 ܫܢ̈ܐ ܒܚܕ ܕܘܟܬܐ، ܐܢ ܠܐ ܗܘܝܐ ܟܠܦܬܗ ܒܬܘܬܐ ܡܢܗ، ܠܐ ܡܨܐ ܡܬܓܒܪ ܠܗ. ܘܐܝܬ ܗܘܐ ܡܢܗ ܢܛܘܪ̈ܐ، ܣܒܒ ܐܘ ܡܦܠܘܛ ܠܗ ܚܕ ܡܢܕܝ ܒܨܒܝܢܐ ܡܠܟܝܐ، ܝܥܢܝ، ܐܝܟܐ ܕܦܠܛ ܢܘܛܐ، ܐܝܟܐ ܕܦܠܛ ܦܪܙܠܐ، ܐܝܟܐ ܕܦܠܛ ܕܗܒܐ، ܝܠܗ ܬܚܘܬ ܐܝܕܐ ܕܫܘܠܛܢܐ ܐܦ ܐܕܝܘܡ. ܝܥܢܝ ܐܝܐ ܐܫܝܬܐ ܐܝܬ ܗܘܐ ܫܘܠܛܢܘܬܐ، ܐܝܬ ܗܘܐ ܡܬܡܬܠܢܘܬܐ ܕܫܘܠܛܢܐ ܐܬܘܪܝܐ، ܕܐܡܦܪܛܘܪܘܬܐ ܐܬܘܪܝܬܐ ܬܡܐ. ܘܠܐ ܒܣ ܐܝܐ، ܐܝܬ ܗܘܐ ܢܛܘܪܘܬܐ ܠܐܘܪܚܐ، ܐܘܪ̈ܚܬܐ ܓܘ ܛܘܪ̈ܢܐ ܘܓܠܝ̈ܐ ܘܪܘܘܠܐ ܘܢܝܪ̈ܘܬܐ ܡܢ ܐܫܝܬܐ ܗܠ ܢܝܢܘܐ، ܩܕ ܐܗܐ ܚܦܪܐ ܡܬܐ ܠܗ ܡܢ ܐܫܝܬܐ، ܡܬܘ̈ܬܐ ܐܚܪ̈ܢܐ، ܠܐ ܒܣ ܓܘ ܐܫܝܬܐ ܒܓܢܗ، ܡܢ ܚܟܪܝ، ܡܢ ܛܝܪܐ ܟܠܗ، ܩܕ ܡܬܐ ܠܗ ܗܘ ܚܦܪܐ، ܡܬܐ ܠܗ ܠܢܝܢܘܐ، ܡܡܛܐ ܠܗ ܒܫܝܢܐ ܘܡܦܠܚܝ ܠܗ ܩܐ ܥܘܬܪܢܐ ܕܡܠܟܘܬܐ. ܢܝܫܐ ܡܢ ܣܝܡܬܐ ܕܚܕ ܟܬܒܐ ܝܠܗ ܐܘܐ، ܘܠܐ ܬܠܚܬܐ ܕܬܠܓܐ، ܟܠ ܕܘܟܬܐ ܐܝܬ ܬܠܓܐ ܬܠܚ. ܓܘ ܟܠܗ ܐܬܪܐ ܕܐܬܘܪ ܐܝܬ ܗܘܐ ܬܠܓܐ ܬܠܚ ܗܘܐ. ܓܘ ܟܠܗ ܛܘܪ̈ܢܐ ܐܝܬ ܬܠܓܐ ܬܠܚܝ. ܗܕܝܐ ܐܢ ܠܐ ܝܗܘܐ ܐܫܝܬܘ، ܫܡܐ ܕܐܫܝܬܐ، ܘܠܐ ܝܗܘܐ ܚܦܪܐ ܡܢ ܙܒܢܐ ܕܐܬܘܪܝܘܬܐ، ܘܐܢ ܠܐ ܝܗܘܐ ܠܝܪܕ ܚܙܝܐ ܠܗ، ܗܕܝܐ ܒܬ ܗܘܐ ܒܚܙܝܐ 20، 30 ܕܘܟܢ̈ܐ ܓܘ ܐܬܪܐ ܕܐܬܘܪ ܫܡܐ ܐܫܝܬܐ. ܣܒܒ ܟܠ ܕܘܟܬܐ ܬܠܚ ܬܠܓܐ ܒܩܪܚ ܠܗ ܐܫܝܬܐ. ܡܕܟ ܫܡܐ ܕܐܫܝܬܐ ܝܠܗ ܐܫܝܬܘ، ܝܥܢܝ ܗܘ ܚܦܪܐ، ܗܘ معدن، ܒܪܘܩܐ، ܡܒܪܩܢܐ، ܒܗܪܢܐ، ܘܠܐ ܡܢ ܬܠܚܬܐ ܕܬܠܓܐ. ܒܣܡܐ ܓܢܘܟ. ܒܣܝܡܐ. ܒܣܝܡܐ. ܘܗܪ ܗܕܟ ܕܐܙܠܚ ܠܚܕ ܡܢ ܦܚܠܬܐ ܒܠܟܐ ܡܨܘܬܢ ܪܒܐ ܐܫܝܬܐ، ܐܝܢܐ ܡܨܘܬ ܠܟܠܗ ܐܬܘܪ، ܐܫܝܬܐ ܝܠܗ ܐܬܘܪ ܘܐܬܘܪ ܝܠܗ ܬܓܐ ܘܐܝܩܪܐ ܕܐܫܝܬܐ. ܠܐ ܦܪܡܝܬܘܢ ܠܢ ܓܠܛܐ. ܒܣܝܡܐ ܪܒܐ. ܚܘܫܒܝ ܚܕ، ܟܠ ܚܕ ܒܪܢܫܐ ܕܐܝܬ ܠܗ ܚܘܒܐ ܐܘܡܬܢܝܐ ܠܐ ܦܪܡ ܓܠܛܐ. ܝܐ، ܨܒܝܢ ܡܪܝܐ. ܒܚܠܬܐ. ܘܗܪ ܗܕܟ ܐܝܬ ܠܘܟܘܢ ܚܕ ܣܦܪܐ ܝܩܝܪܐ ܬܚܘܬ ܟܘܢܝܐ ܝܢ ܫܡܐ ܕܓܘܪܓܘܪ ܕܠܐ ܒܫܠ. ܐܦ ܗܪ ܐܣܝܪܐ ܝܠܗ ܒܐܫܝܬܐ؟ ܠܐ. ܝܥܢܝ ܡܫܪܘܝܐ ܝܠܗ ܡܢ ܐܫܝܬܐ، ܝܥܢܝ ܠܐ، ܠܐ. ܡܫܪܘܝܐ ܝܠܗ ܡܢ ܐܫܝܬܐ. ܓܘܪܓܘܪ ܕܠܐ ܒܫܠ، ܐܝܟ ܡܢ ܓܘܪܓܘܪ ܕܠܐ ܒܫܠ. ܝܕܥܢ ܢܝܫܐ ܘܩܡ ܚܕ ܡܢܕܝ ܐܚܪܢܐ ܝܠܗ، ܣܘܟܠܐ ܚܕ ܡܢܕܝ ܐܚܪܢܐ ܝܠܗ، ܒܣ ܦܐ ܡܫܪܘܝܐ ܝܠܗ ܡܢ ܛܘܪܐ، ܐܬܘܪ ܛܘܪܝܬܐ. ܐܬܘܪ ܛܘܪܝܬܐ. ܐܢܫܐ ܟܬܒ ܡܢ ܕܘܟܐ ܕܝܠܗ ܒܪܝܐ. ܕܘܟܐ ܕܝܠܗ ܚܝܐ. ܐܢܐ ܠܐ ܡܨܢ ܟܬܒܢ ܒܣ ܐܬܪ̈ܘܬܐ ܕܐܣܟܢܕܢܒܝܐ. ܗܠܒܬ. ܐܢܐ ܠܐ ܝܕܥܢ، ܐܢܐ ܝܕܥܢ ܐܬܪ̈ܘܬܐ ܕܝܢ. ܘܒܟܬܒܬܐ ܒܚܕܐ ܒܝܬܘܬܐ ܚܝܘܬܐ، ܫܪܒܬ ܚܝܘܬܐ ܕܚܕܐ ܒܝܬܘܬܐ ܝܩܝܪܬܐ، ܕܡܬܡܐ ܦܠܛܐ ܝܠܗ ܕܠܐ ܒܨܒܝܢܐ، ܘ ܦܪܣܐ ܓܘ ܥܠܡܐ. ܦܪܣܐ ܘܡܚܠ ܚܒܪܩܐ. ܗܝܓܗ ܡܨܝܬܘܢ ܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܒܘܬ ܕܐܗܐ ܟܬܒܐ ܡܢ ܩܕܡ ܟܡܐ ܫܢ̈ܐ ܦܐ ܡܛܝܐ ܠܗ ܠܐܝܕܝ، ܩܪܝܢ ܠܗ ܒܣ ܠܐ ܝܘܢ ܕܟܪܐ ܡܢܕܝ ܒܣ. ܐܘܐ ܒܚܫܒܢ ܦܪܝܣܢܐ 2006. ܗܐ، ܐܝܢܐ ܐܘܐ ܟܬܝܒܢ ܠܗ ܐܝܓܗ ܕܗܘܐ ܐܡܪܝܟܝܐ ܨܦܘܚܐ ܒܡܚܝܐ ܠܐܪܫܟܝܬܐ ܕܥܝܪܩ ܒܓܕܕ ܒܝܪܚܐ ܕܢܝܣܢ 2003. 2003 ܒܝܬܘܬܝ ܣܝܩܐ ܝܗܘܐ ܠܓܪܒܝܐ ܕܐܬܪܐ، ܘܐܢܐ ܘܚܘܕܝ ܦܝܫܢ ܗܘܐ ܓܘ ܒܓܕܕ، ܒܪܩܐ ܠܝܬ ܗܘܐ ܘܡܝܐ ܠܝܬ ܗܘܐ، ܘܡܦܩܥܝܬ̈ܐ ܘصواريخ ܟܦܘܪ̈ܐ ܕܐܢܫ̈ܐ، ܠܐ ܐܡܪܢ ܟܦܘܪ̈ܐ، ܕܐܢܫ̈ܐ ܛܠܘܡܐ ܘܒܣܪܝܐ ܡܢ ܟܦܘܪ̈ܐ، ܩܝܬܐ ܒܪܫ ܪܫܢ ܕܠܐ ܦܘܪܫܘܢܝܐ. ܐܢܝ ܒܥܝ ܗܘܘ ܡܚܝ ܗܘܘ ܪܫܐ ܕܫܘܠܛܢܐ، ܝܢ ܛܟܣܐ ܕܫܘܠܛܢܐ، ܐܝܢܐ ܡܚܐ ܠܗ ܟܠ ܡܢܕܝ، ܦܘܪܦܣ ܠܗ ܟܠ ܡܢܕܝ ܘܗܠ ܐܕܝܘܡ. ܗܝܓܗ ܓܘ ܕܐܢ ܝܘܡܬ̈ܐ، ܕܗܘ ܝܪܚܐ، ܝܪܚܐ ܘܦܠܓܐ، ܐܬܐ ܠܗ ܐܘܐ ܓܘܪܓܘܪ ܕܠܐ ܒܫܠ. ܚܕܟܐ ܐܚܪܬܐ ܐܘܐ ܓܘܪܓܘܪ ܕܠܐ ܒܫܠ، ܐܘܐ ܗܘܡܣܐ، ܫܪܒܐ، ܐܬܐ ܠܗ ܠܬܪܝ ܡܢܕܝܢ̈ܐ. ܠܐ ܝܕܥܢ، ܐܡܝܪܢ ܩܕܡ ܥܕܢܐ، ܚܕ ܚܒܪ ܐܢܫܐ ܟܐ ܡܫܚܠܦ. ܘܡܫܚܠܦ ܚܕ ܓܗܐ ܡܢ ܠܐ ܝܕܥܬܐ ܘܚܕ ܓܗܐ ܠܐ ܥܠ ܝܕܥܬܐ. ܐܢܐ ܓܘ ܚܝܘܬܝ ܕܠܐ ܚܩܪܐ ܐܚܘܢܘ̈ܬܝ ܚܙܝܢ̈ܐ ܫܡܥܢ̈ܐ ܡܝܩܪ̈ܐ، ܓܘ ܚܝܘܬܝ ܦܠܝܚܢ ܓܘ ܣܦܪܘܬܐ ܐܬܘܪܝܬܐ ܐܝܟ ܕܝܢ، ܐܝܟܐ ܕܪܫܢ ܐܝܕܐ ܒܨܘܪܘܬܐ، ܡܓܪܒܢ ܐܝܟ ܡܚܝܠܘܬܝ، ܐܝܟ ܙܒܘܢܘܬܝ، ܗܝ ܒܨܘܪܘܬܐ ܡܠܢܗ. ܐܝܟܐ ܕܐܝܬ ܚܕ ܒܘܝܐ، ܚܕ ܦܩܥܐ، ܚܕ ܡܢܕܝ ܡܓܪܒܢ ܕܘܪܢܗ. ܓܘ ܣܦܪܝܘܬܐ ܐܬܘܪܝܬܐ ܐܝܟ ܝܕܥܬܝ، ܡܩܕܡ ܓܘܪܓܘܪ ܕܠܐ ܒܫܠ ܐܘܐ ܫܪܒܐ ܐܬܘܪܝܐ، ܠܝܬܠܢ ܚܕ ܣܝܡܐ ܦܠܝܛܐ ܒܠܫܢܐ ܐܬܘܪܝܐ ܕܪܝܐ، ܕܐܝܬ ܠܗ ܡܕܡܝܢܘܬܐ ܘܕܝܠܝܬܐ ܘܝܨܝܦܘܬܐ ܕܫܪܒܐ. ܝܥܢܝ ܠܝܬܠܢ رواية آشورية ܦܠܝܛܬܐ ܗܠ ܐܕܝܐ ܕܐܝܬܠܗ ܕܝܠܝܬܐ، صفات ܕرواية. ܐܝܬ ܚܕܟܡܐ ܫܘܥܝܬ̈ܐ، قصص ܙܥܘܪ̈ܐ، ܐܝܢܐ ܠܐ ܝܠܗ ܚܫܝܒܐ رواية، ܐܢ ܝܕܥܚ novels، ܝܥܢܝ novels، ܠܐ ܝܠܗ ܚܫܝܒܐ novels، ܐܢ ܝܕܥܚ novels ܡܘܕܝ ܝܠܗ ܘܕܐܟܝ ܝܠܗ ܫܪܛܐ ܕܝܗ ܩܕ ܦܝܫܐ ܩܪܝܬܐ novel. ܫܡܐ ܕܠܐ ܡܘܕܝ ܓܘܪܓܘܪ ܕܠܐ ܒܫܠ. ܐܝܟ ܐܬܘܪ̈ܝܐ ܡܕܢܚܝ̈ܐ، ܓܘܪܓܘܪ ܐܚܢܢ ܝܕܥܚ ܐܝܓܗ ܕܡܬܪܣܝ ܠܗ، ܝܠܗ ܫܩܝܠܐ ܦܠܓܐ ܕܡܒܫܠܬܐ ܐܢ ܠܐ ܒܙܘܕܐ. ܗܠ ܐܝܓܗ ܕܦܐܫ ܓܪܝܣܐ ܘܢܘܒܠܐ ܠܐܪܚܐ ܘܛܚܝܢܐ، ܘܡܘܬܒܐ ܓܘ ܚܕ ܓܘܢܝܐ ܝܢ ܓܘ ܚܕ ܡܐܢܐ، ܡܘܬܒܐ ܓܘ ܒܝܬܐ ܩܐ ܕܐܢܝ ܣܢܝܩܘܬܢ ܦܝܫܠܝ ܠܗ. ܓܘܪܓܘܪ ܝܠܗ ܗܝ ܡܐܟܘܠܬܐ ܕܒܘܫ ܒܫܠܐ ܓܠܕܐ ܓܠܕܐ، ܫܩܠܐ ܥܕܢܐ ܟܪܝܬܐ، ܒܙܒܢܐ ܕܒܒܘ̈ܬܢ، ܒܙܒܢܐ ܕܐܬܘܪܝܘܬܐ، ܒܙܒܢܐ ܕܐܢܫ̈ܐ ܕܝܗܘܘ ܐܟܠܐ ܘܙܪܘܥܐ ܓܘ ܡܕܝܢܬܐ ܘܗܠ ܐܕܝܘܡ. ܒܣ ܐܘܐ ܓܘܪܓܘܪ ܕܠܐ ܒܫܠ ܡܘܕܝ ܝܠܗ؟ ܩܕ ܚܕ ܥܕܢܐ ܟܪܝܬܐ ܘܠܐ. ܘܓܢܗ ܕܝܗ ܦܫܝܠܐ ܝܠܗ. ܐܘܐ ܓܘܪܓܘܪ ܕܝܢ، ܝܥܢܝ ܫܪܒܐ ܐܬܘܪܝܐ، ܝܥܢܝ ܩܨܬ ܕܐܬܘܪ̈ܝܐ، ܝܥܢܝ تاريخ ܕܐܬܘܪ̈ܝܐ، ܝܥܢܝ ܫܘܠܐ ܒܝܬܝܐ ܕܐܬܘܪ̈ܝܐ ܘܫܘܠܐ ܣܝܣܝܐ ܕܐܬܘܪ̈ܝܐ، ܝܥܢܝ ܐܘܢ ܓܘܪܓܘܪ ܝܠܗ ܗܘܠܗ ܦܫܝܠܐ، ܗܘܠܗ ܗܙܪ. ܒܥܐ ܝܠܗ ܚܕ 10 دقيقة ܠܐ ܙܘܕܐ. ܒܣ ܓܘܪܓܘܪ ܕܝܢ ܩܡܘܕܝ ܝܠܗ ܦܫܠܐ؟ ܠܕܐܝܐ ܬܚܡܢܬܐ، ܐܝܓܗ ܕܐܘܐ ܟܬܒܐ ܦܠܛ ܠܗ، ܚܕ ܚܒܪܝ ܕܟܝܪܗ ܒܛܒܬܐ، ܦܚܠܝܬܘܢ ܠܝ، ܠܐ ܡܬܚ ܠܗ ܫܡܢ̈ܐ، ܝܠܗ ܚܕ ܐܢܫܐ ܣܝܣܝܐ، ܘܗܠ ܕܝܗ ܝܠܗ ܓܘ ܒܓܕܕ ܘܦܠܚ ܣܝܣܐ، ܐܡܝܪܗ ܒܪܬ ܥܡܝ، ܒܪܬ ܥܡܝ ܝܥܢܝ ܒܪ ܥܡܝ، ܐܡܝܪܗ ܐܘܐ ܓܘܪܓܘܪ ܕܠܐ ܒܫܠ، ܐܘܐ ܓܘܪܓܘܪ ܕܝܘܟ، ܕܐܟܝ ܠܐ ܡܨܐ ܠܘܟ ܡܒܘܫܠ ܠܘܟ، ܕܐܟܝ ܠܐ ܒܫܠ؟ ܐܡܝܪܗ ܐܢܐ ܠܐ ܡܨܐ ܠܝ ܡܒܫܠܢ ܠܗ، ܡܒܫܠܘ ܠܗ ܐܚܬܘܢ. ܐܚܬܘܢ ܣܝܣܝ̈ܐ ܚܙܚ ܕܐܟܝ ܡܒܫܠܝܬܘܢ ܠܗ. ܡܢ 2006 ܐܡܝܪܢ. 2006 ܦܘܠܛ ܗܘܐ ܠܝ ܗܘ ܟܬܒܐ ܘܥܪܩ ܗܘܐ ܠܢ ܡܢ ܒܓܕܕ. ܡܣܒܒ ܓܘܪܓܘܪ ܕܝܢ ܠܐ ܝܗܘܐ ܒܫܠܐ، ܦܠܛ ܠܢ، ܗܘܐ ܠܗ ܦܪܡܝ ܘܩܛܠܐ ܪܒܐ، ܦܪܩܢ ܣܩܠܢ ܠܓܪܒܝܐ. ܘܗܘ ܡܝܩܪܐ ܘܟܠ ܡܝܩܪ̈ܐ ܘܟܠ ܡܝܩܪܬܐ ܕܝܠܗ ܦܠܚܐ ܒܣܝܣܐ ܘܒܫܘܠܢ̈ܐ ܕܐܘܡܬܐ ܘܫܘܠܢ̈ܐ ܕܥܕܬܐ ܐܬܘܪܝܬܐ، ܗܘܠܢ ܒܫܘܠܐ ܓܘܪܓܘܪ ܘܗܝܟ ܠܐ ܝܠܢ ܒܫܘܠܐ. ܘܠܐ ܝܠܗ ܒܫܠܐ. ܘܠܐ ܝܠܗ ܒܫܠܐ. ܘܚܫܒܢ ܥܕܢܐ ܩܘܪܒܐ ܠܐ ܒܫܠ. ܐܢ ܗܘܐ ܗܪ ܒܥܝܐ ܡܬܚܡܢܬܐ. ܐܘܢ ܦܫܝܠܐ ܝܠܗ، ܓܘܪܓܘܪ ܝܠܗ، ܗܙܪ ܝܠܗ. ܐܢܐ ܪܫܢ ܨܠܘܬܐ ܐܬܘܪܝܬܐ ܝܠܗ ܪܒܐ ܩܘܪܒܐ ܘܪܒܐ ܣܢܝܝ، ܘܐܝܬ ܠܗ ܟܝܢܐܝܬ، ܐܢܫܐܝܬ، ܐܬܘܪ̈ܝܐ ܐܝܬ ܠܗ ܙܕܩܐ ܘܐܝܬ ܠܗ ܚܩܘܬܐ ܕܫܩܠܝ ܫܘܗܪܐ ܒܐܬܘܪܝܘܬܐ ܘܗܘܐ ܠܗ ܐܟܢܝܘܬܐ ܕܝܠܢܝܬܐ ܘܗܘܐ ܠܗ ܐܪܥܐ ܘܗܘܐ ܠܗ، ܠܝܬ ܚܕ ܡܢܕܝ ܒܨܘܪܐ ܠܐܬܘܪ̈ܝܐ ܩܕ ܠܐ ܗܘܐ ܚܕ ܫܘܠܛܢܐ ܝܬܝܐ ܕܓܢܗ، ܚܕ ܕܘܟܬܐ، ܚܕ ܒܘܩܐ ܝܬܒܝ ܘܡܫܚܝ ܒܪܝܢܬܐ، ܘܗܘܐ ܚܕ ܣܗܡܐ ܙܘܠܐ ܡܢ ܒܪܢܫܘܬܐ ܕܐܘܐ ܟܘܟܒܐ، الكرة الأرضية. ܐܝܢܐ ܐܘܐ ܓܘܪܓܘܪ ܩܡܘܕܝ ܠܐ ܝܠܗ ܒܫܠܐ؟ ܚܕܪܚ ܒܬܪ ܕܐܢܐ ܣܒܒ̈ܐ. ܫܘ ܣܝܣܝܐ ܝܠܗ. ܒܣܝܡܐ ܪܒܐ ܘܡܚ ܟܠܗ ܟܬܒܝܬܘܟܘܢ ܐܢܐ ܪܒܐ ܫܩܠܢ ܛܥܡܐ، ܒܣ ܐܗܐ ܫܪܒܐ ܕܐܝܡܢ ܡܛܐ ܠܗ ܠܐܝܕܝ ܒܬܟܪܢ، ܒܩܪܝܢ ܐܦܢ ܕܗܘܐ ܫܢܬܝ ܒܐܬܝܐ ܘܥܝܢܝ ܒܕܒܪܐ، ܒܣ ܠܐ ܝܘܢ ܡܨܝܐ ܫܩܠܢ ܗܘܐ ܠܗ ܡܢ ܐܝܕܝ، ܒܥܝܢ ܕܚܙܢ ܡܘ ܒܪܐ ܠܗ، ܓܘ ܦܬܐ ܬܪܝ، ܡܘ ܒܐܬܐ ܓܘ ܦܬܐ ܬܠܬܐ، ܓܘ ܦܬܐ. ܠܐ ܦܫܝܠܗ ܓܘܪܓܘܪ. ܘܗܪ ܠܐ ܦܫܝܠܗ، ܡܛܐ ܠܗ ܚܪܬܐ ܦܪܩ ܠܗ ܘܠܐ ܦܫܝܠܗ ܓܘܪܓܘܪ. ܒܣ ܘܓܢܘܟ. ܒܣܝܡܐ. ܘܗܕܝܐ ܐܢ ܬܡܡܚ ܗܪ ܓܘ تاريخ ܕܐܬܘܪ، ܐܝܬܠܘܟܘܢ ܐܦ ܚܕ ܟܬܒܐ ܝܩܝܪܐ، ܩܕ ܝܠܗ ܚܕ ܬܘܪܓܡܐ ܕܡܬܘܪܓܡ ܠܘܟܘܢ، ܐܘܐ ܝܗܘܐ ܫܪܫܐ ܠܫܢܐ ܦܪܢܣܝܐ، ܡܬܘܪܓܡܐ ܠܠܫܢܐ ܥܪܒܝܐ ܡܩܕܡ ܦܪܡܐ ܠܗ، ܘܡܢ ܥܪܒܝܐ ܡܬܘܪܓܡ ܠܘܟܘܢ ܠܐܬܘܪܝܐ، ܘܫܡܐ ܕܟܬܒܐ ܝܠܗ ܕܐܟܝ ܒܙܥ ܠܗܘܢ ܠܥܝܪܩ. ܒܙܝܙ ܠܗܘܢ. ܕܐܟܝ ܒܙܝܙ ܠܗܘܢ. ܒܙܝܙ ܠܗܘܢ، ܦܚܠܬܐ، ܒܙܝܙ ܠܗܘܢ ܠܥܝܪܩ. ܝܪܬܘܬܢܐܝܬ ܘܬܐܪܝܟܐܝܬ. كيف نهبوا العراق حضاريا وتاريخيا. ܘܟܬܒܐ ܝܠܗ ܦܝܠܝܦ ܦܠܢܕܪܢ، ܚܕ صحفي ܝܠܗ، ܚܕ ܓܠܝܘܢܝܐ ܦܪܢܣܝܐ ܡܫܡܗܐ. ܡܨܝܬܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܡܚܘܝܬܐ ܕܐܗܐ ܟܬܒܐ؟ ܐܘܟܝ، ܐܝܟ ܕܐܡܝܪܝ ܠܡܝܩܪܘܬܘܟ، 2003 ܣܦܝܚ ܠܗ ܚܕ ܓܝܣܐ ܡܥܪܒܝܐ ܕܪܒܐ ܐܬܪ̈ܘܬܐ، ܘܣܦܚܬܐ ܩܘܝܬܐ ܩܫܝܬܐ ܠܡܢܦܠܬܐ، ܒܪܫܢܘܬܐ ܕܐܡܪܝܟܝ̈ܐ، ܠܡܢܦܠܬܐ ܕܫܘܠܛܢܘܬܐ ܓܘ ܒܓܕܕ. ܐܝܢܐ ܒܫܪܪܐ ܡܘܢܦܠ ܠܗܘܢ ܐܬܪܐ ܟܠܗ. ܡܢܕܝܢ̈ܐ ܪܒܐ ܓܘܪ̈ܐ ܗܘܐ ܠܗ، ܐܩܠܝܡܝܐܝܬ، ܐܢܫܐܝܬ، ܝܪܬܘܬܢܐܝܬ، ܫܘܚܠܦ̈ܐ ܓܘܪ̈ܐ ܗܘܐ ܠܗ. ܘܗܠ ܐܕܝܐ. ܘܐܝܟ ܕܝܬܘܢ ܒܚܙܝܐ ܡܢ 2003 ܗܠ ܐܕܝܘܡ. ܓܘ ܕܐܢܝ ܡܢܕܝܢ̈ܐ ܕܗܘܐ ܠܗ، ܗܘܐ ܠܗ ܕܡܟܝܬܐ ܪܒܐ ܣܪܝܬܐ، ܕܫܡܛܬܐ، ܫܚܩܬܐ، ܕܠܐ ܝܠܗ ܗܘܝܬܐ ܐܚܘܬܐ ܕܝܗ ܓܘ ܣܗܡܐ ܝܢ ܦܥܘܐ ܕܐܬܪ̈ܐ ܥܝܪ̈ܩܝܐ. ܐܬܪ̈ܐ ܕܐܫܘܪ، ܒܒܠ، ܫܘܡܪ، ܘܕܙܒܢܐ ܕܐܡܦܪܛܘܪܘܬܐ ܕܥܪ̈ܒܝܐ، ܥܒܣܝ̈ܐ ܘܫܪܟܐ. ܓܘ ܕܗܘ ܓܘܢܚܐ، ܓܘ ܕܗܘ ܚܛܘܦܝܐ، ܓܘ ܕܗܝ ܡܚܠܘܬܐ، ܐܝܬ ܐܢܫ̈ܐ ܟܬܝܒܐ ܝܠܗ ܘܐܝܬ ܐܢܫ̈ܐ ܒܪܓܫܐ ܝܠܗ. ܐܦܢ ܐܢܫ̈ܐ ܟܬܝܒܐ ܝܠܗ، ܡܘܒܨܪܐ ܝܠܗ ܡܢ ܓܘܫܡܐ ܕܗܝ ܚܠܘܬܐ ܓܘܪܬܐ، ܡܢ ܙܪܪܘܬܐ. ܘܐܝܬ ܐܢܫ̈ܐ ܟܬܝܒܐ ܝܠܗ ܓܠܝܐܝܬ ܐܝܟ ܕܝܗܘܐ، ܐܝܢܐ ܒܛܘܫܝܐ. ܘܐܝܬ ܐܢܫ̈ܐ ܡܘܠܚܡܐ ܝܠܗ ܟܬܝܒܬܐ، ܘܐܝܬ ܐܢܫ̈ܐ ܫܪܟܐ ܘܫܪܟܐ. ܚܕ ܒܐܡܪ ܗܝܟ ܡܢܕܝ ܠܐ ܙܝܠܐ، ܚܕ ܒܐܡܪ ܠܘܟ 200,000 ܩܛܥ̈ܐ ܕܐܬܪ̈ܐ ܘܟܬܝܒܘܬܐ ܘܓܠܦܝܬܐ ܕܐܬܘܪ ܘܒܒܠ ܓܢܝܒܐ ܝܠܗ، ܗܕܟܐ ܕܗܒܐ ܓܢܝܒܐ ܝܠܗ، ܗܕܟܐ ܨܘܪ̈ܝܬܐ ܢܘܒܠܐ ܝܠܗ. ܝܥܢܝ ܟܠ ܚܕ ܝܠܗ. ܐܝܢܐ ܟܠܢܐܝܬ ܝܪܬܘܬܐ ܥܝܪܩܝܬܐ ܫܚܝܩܐ ܝܠܗ. ܥܝܪܩܝܬܐ ܥܬܝܩܬܐ ܕܐܬܘܪ ܘܒܒܠ. ܓܘ ܕܐܢܝ ܝܗܘܐ ܐܘܐ ܦܝܠܝܦ ܦܠܢܕܪܢ، ܐܘܐ ܝܠܗ ܚܕ ܓܠܝܘܢܪܐ ܦܪܢܣܝܐ، ܝܗܘܐ ܐܝܟ ܕܗܘ ܒܐܡܪܐ ܝܠܗ ܓܘ ܥܘܬܕܐ ܕܐܗܐ ܟܬܒܐ، ܝܗܘܐ ܩܘܪܒܐ ܝܢ ܡܢ ܓܝܣܐ ܦܪܝܫܢܘܬܐ ܕܐܡܪܝܟܝ̈ܐ، ܓܕ ܗܘܐ ܠܗ ܡܢ ܟܘܝܬ ܠܬܝܡܢܐ ܕܐܬܪܐ ܕܥܝܪܩ، ܗܘܐ ܠܗ ܠܐܘܪ، ܘܡܢ ܐܘܪ ܠܒܒܠ، ܘܡܢ ܒܒܠ ܐܬܐ ܠܗ ܠܢܝܢܘܐ، ܠܒܓܕܕ ܦܚܠܬܐ، ܘܡܚܐ ܠܗ ܒܝܬ ܥܬܝܩܐ ܕܒܓܕܕ، ܘܡܛܐ ܠܗ ܠܡܘܨܠ، ܘܐܘܦ ܥܒܪ ܗܕܟ، ܘܡܛܐ ܠܗ ܠܕܘܟܢ̈ܐ ܐܚܪ̈ܢܐ، ܘܟܠܗ ܐܬܪܐ ܕܥܝܪܩ، ܘܟܠܗ ܡܕܝܢܬ̈ܐ ܕܥܝܪܩ ܥܬܝܩ̈ܐ، ܘܟܠܗ ܒܝܬ ܥܬܝܩܐ ܕܥܝܪܩ ܫܦܝܢܝ ܠܗ ܙܠܗ. ܐܘ ܟܬܒܐ ܡܢ ܦܪܢܣܝܐ ܦܝܫ ܠܗ ܡܬܘܪܓܡܐ ܠܥܪܒܝܐ، ܘܐܢܐ ܚܕܐ ܓܗܐ ܓܘ ܒܝܪܘܬ ܢܦܠ ܠܗ ܐܘ ܟܬܒܐ ܒܐܝܕܝ، ܘܬܘܪܓܡ ܠܝ ܠܠܫܢܐ ܐܬܘܪܝܐ. ܚܕܐ ܓܗܐ ܐܚܪܬܐ ܠܬܪܝ ܢܝܫ̈ܐ. ܚܕܐ ܓܗܐ ܐܚܪܬܐ ܠܬܪܝ ܢܝܫ̈ܐ. ܡܣܒܒ ܐܝ ܩܨܬ ܕܐܬܪܐ، ܐܝ ܩܨܬ ܕܐܬܪܐ ܕܥܝܪܩ ܘܕܐܬܘܪܝܘܬܐ، ܐܘ ܕܠܐ ܝܠܗ ܪܒܐ ܩܘܪܒܐ ܝܢ ܩܪܝܐ ܝܢ ܦܠܝܚܐ ܓܘ ܫܘܦܦ̈ܐ ܕܐܬܪܐ ܘܒܝܬ ܥܬܝܩ̈ܐ ܥܝܪܩܝ̈ܐ، ܚܫܒ ܝܥܢܝ ܐܬܪܐ ܡܘܕܝ ܝܠܗ، ܐܝܬ ܠܘܟ 11 ܨܠܡ̈ܐ ܘ11 ܓܠܘܦܝܬ̈ܐ، ܐܘܐ ܚܡܘܪܒܝ ܝܠܗ ܘܣܢܚܪܝܒ ܝܠܗ ܘܐܫܘܪܒܢܝܦܠ ܝܠܗ ܘܚܕܟܡܐ ܩܛܥ̈ܐ ܕܦܘܚܪܐ ܟܬܝܒ̈ܐ، ܚܕܟܡܐ ܟܬܝܒ̈ܬܐ ܕܨܨܐ ܐܠܗܐ، ܚܕܟܡܐ ܩܪܝܐ ܝܠܗ ܘܚܕܟܡܐ ܠܐ ܝܠܗ ܩܪܝܐ ܘܚܕܟܡܐ ܕܗܒ̈ܐ ܥܬܝܩ̈ܐ ܘܚܕܟܡܐ ܓܪ̈ܡܐ ܘܡܢ ܕܐܢܝ ܡܢܕܝܢ̈ܐ. ܒܫܪܪܐ ܠܐ ܝܠܗ ܗܕܟ. ܒܬ̈ܐ ܥܬܝܩ̈ܐ، متاحف ܕܐܬܪܐ ܓܘ ܥܝܪܩ، ܝܗܘܐ ܡܠܟܘܬܐ. ܟܠ ܬܘܢܐ ܓܘܪܐ ܦܪܝܫܐ، ܕܠܐ ܒܒܠ، ܕܠܐ ܐܬܘܪ، ܕܠܐ ܐܟܕ، ܕܠܐ ܫܘܡܪ، ܗܘ ܒܓܢܗ ܒܚܙܬ ܗܘܐ ܠܗ ܡܠܟܘܬܐ ܓܘܗ. ܡܠܟܘܬܐ ܕܐܬܘܪ، ܐܡܦܪܛܘܪܘܬܐ ܕܐܬܘܪ، ܒܚܙܬ ܗܘܐ ܒܒܠ، ܒܚܙܬ ܗܘܐ ܫܘܡܪ، ܒܚܙܬ ܗܘܐ ܐܟܕ. ܐܝ ܝܪܬܘܬܐ ܐܢܫܝܬܐ ܓܘܪܬܐ، ܟܠܗ ܫܚܝܩܐ ܠܗ ܓܘ ܡܬܚܐ ܕܐܪܒܥܐ ܚܡܫܐ ܝܪ̈ܚܐ، ܐܢܐ ܐܢܫ̈ܐ ܕܠܐ ܪ̈ܚܡܐ، ܐܢܐ ܐܢܫ̈ܐ ܡܦܚܠܘ ܠܝ ܕܐܡܪܢ ܒܪܒܪܝܐ. ܒܥܝܬ ܐܢ ܠܐ ܝܗܘܐ ܒܪܒܪܝܐ، ܠܐ ܗܪ ܥܒܕܝ ܗܘܘ ܠܗ ܐܘ ܫܘܠܐ. ܩܛܠ ܠܗ، ܡܘܚܪܒ ܠܗ، ܣܠܒ ܠܗ، ܬܠܝܚ ܠܗ ܐܬܪܐ، ܡܚܐ ܠܗ ܓܝܣܐ، ܡܫܘܚܠܦ ܠܗ ܛܟܣܐ ܕܫܘܠܛܢܐ، ܟܠܗ ܐܝܢ ܩܒܝܠܬܐ ܝܠܗ. ܘܥܒܝܕܐ ܠܗ ܢܝܫܐ ܣܝܣܝܐ، ܕܪܩܘܒܠ ܚܕ ܟܝܢܐ ܣܝܣܝܐ ܕܝܗܘܐ ܓܘ ܥܝܪܩ، ܠܐ ܝܗܘܐ ܒܪܚܫܐ ܘܦܠܨܘܝܢܐ. ܐܝܢܐ ܟܬܝܒ̈ܬܐ ܘܐܬܪ̈ܐ ܘܕܗܒ̈ܐ ܘܠܘܚ̈ܐ ܨܨܝ̈ܐ، ܕܝܠܗ ܥܬܝܩܐ 3000 ܘ4000 ܘ5000 ܫܢ̈ܐ، ܘܕܗܒܐ ܕܡܠܟܬܐ ܐܫܘܪܝܬܐ ܝܒܝܐ، ܝܡܐ ܕܣܢܚܪܝܒ ܘܝܡܐ ܕܣܪܓܘܢ، ܡܘܕܝ ܥܒܝܕ ܠܗ؟ ܐܢ ܠܐ ܐܝܬ ܗܘܐ ܚܕ ܢܝܫܐ ܒܥܠܕܒܒܝܐ ܠܡܚܪܒܬܐ ܕܐܢܐ ܡܢܕܝܢ̈ܐ. ܡܗܕܟ ܐܘ ܟܬܒܐ ܐܝܟ ܕܐܡܝܪܝ ܠܘܟܘܢ ܬܪܝ ܢܝܫ̈ܐ. ܢܝܫܐ ܩܕܡܝܐ، ܠܡܚܘܝܬܐ ܕܡܘܕܝ ܙܝܠ ܠܗ ܡܢܢ ܐܚܢܝ ܐܝܟ ܐܬܘܪ̈ܝܐ ܘܒܗܝܓܗ ܐܝܟ ܥܝܪܩܝ̈ܐ ܕܠܐ ܟܒܢ. ܘܕܬܪܝ ܚܕܐ ܓܗܐ ܐܚܪܬܐ ܗܪ ܕܥܪܚ ܠܢܝܫܐ ܩܕܡܝܐ، ܠܡܓܡܪܬܐ ܘܡܩܘܝܬܐ ܘܡܚܘܝܬܐ ܕܐܢܫ̈ܐ ܩܕ ܠܫܢܢ ܐܬܘܪܝܐ ܠܫܢܐ ܚܝܐ ܝܠܗ ܘܡܨܐ ܚܒܫ ܝܘܠܦܢ̈ܐ ܦܪ̈ܝܫܐ ܘܡܠܘܐ̈ܐ ܦܪ̈ܝܫܐ ܘܡܨܐ ܚܒܫ ܬܘܪܓܡܐ ܡܢ ܠܫܢ̈ܐ ܐܚܪ̈ܝܐ ܠܠܫܢܐ ܐܬܘܪܝܐ. ܗܕܟܐ ܓܘ ܕܐܘ ܟܬܒܐ ܐܢܐ ܡܚܘܡܐ ܠܝ ܐܝܟ ܡܨܝܬܝ ܬܪܝ ܢܝܫ̈ܐ. ܢܝܫܐ ܕܡܡܛܝܬܐ ܕܥܘܠܡܐ، ܝܕܥܬܐ ܫܪܝܪܬܐ ܒܘܬ ܡܢܕܝ ܓܘܪܐ ܕܚܣܝܪܢ ܐܝܟ ܐܬܘܪ̈ܝܐ ܩܕܡܝܐ، ܘܐܝܟ ܡܫܝܚܝ̈ܐ ܒܢܘܢ̈ܐ ܕܐܬܘܪ̈ܝܐ، ܘܐܝܟ ܥܝܪܩܝ̈ܐ ܕܬܪܝ، ܘܡܢܕܝ ܬܪܝܢܐ ܠܫܢܢ ܚܒܫܐ ܝܠܗ ܟܠ ܦܥܒܐ ܕܝܘܠܦܢܐ. ܘܢܝܫܐ ܐܘܐ ܝܗܘܐ ܒܟܪܝܘܬܐ ܐܝܐ ܡܨܢ ܐܡܪܢ ܠܘܟ. ܐܢ ܐܚܪܢܐ ܦܘܨܠܐ ܕܚܫܐ ܘܡܦܫܡܬܐ ܕܡܘܕܟܪܝ ܠܗ ܐܘܐ ܣܝܘܡܐ ܦܝܠܝܦ ܦܠܢܕܪܢ ܘܕܐܟܝ ܣܝܣܝ̈ܐ، ܘܡܢ ܓܝܣܢܝ̈ܐ، ܦܩܘܕ̈ܐ ܓܝܣܢܝ̈ܐ ܕܗܘ ܚܝܠܐ ܐܡܪܝܟܝܐ ܪܫܝܥܐ، ܕܐܟܝ ܐܝܟ ܕܐܢ ܡܚܙܘܝܐ ܝܠܗ ܛܘܦܣ̈ܐ، ܡܚܙܘܝܐ ܝܠܗ ܨܡܚ̈ܐ، ܒܠܒܛ̈ܐ، ܐܝܟ ܕܐܢ ܐܢܝ ܐܝܬ ܗܘܐ ܠܗ ܦܩܘܕܘܬܐ، ܐܝܬ ܗܘܐ ܠܗ ܦܘܩܕܢܐ، ܐܝܬ ܗܘܐ ܠܗ ܢܝܫܐ ܠܡܚܪܒܬܐ ܘܣܠܒܬܐ ܘܬܠܚܬܐ ܘܫܡܛܬܐ ܕܐܘܐ ܬܐܪܝܟܐ ܟܠܗ. ܒܐܘܪܚܐ ܕܫܡܛܬܐ ܘܡܚܝܬܐ ܕܐܢܐ ܐܬܪ̈ܐ، ܐܢ ܕܝܗܘܐ ܓܘ ܒܝܬ ܥܬܝܩ̈ܐ ܘܐܢ ܕܝܗܘܐ ܗܪ ܒܫܘܦܗ ܓܘ ܦܠܐ. ܒܥܝܬ ܗܪ ܐܢܝ ܒܥܕܢܐ ܒܝܓܗ ܦܬܚ ܠܗ ܚܕ ܫܘܩܐ ܟܘܡܐ ܦܐܫ ܩܪܝܐ ܕܝܗ. ܦܝܫ ܠܗ ܡܫܪܘܛܐ ܚܒܪ̈ܢܐ، ܐܘ ܕمثلا ܚܕ ܐܬܪܐ، ܐܢ ܝܠܗ ܟܬܝܒܐ ܒܝܗܒܚ ܠܗ 200 ܕܘܠܪ̈ܐ، ܚܕ ܨܠܡܐ ܐܢ ܠܝܬ ܟܬܝܒܬܐ ܠܗ ܒܝܗܒܚ ܠܗ 150 ܕܘܠܪ̈ܐ، ܚܕ ܦܬܩܐ، ܚܕ ܚܪܙܐ، ܚܕ ܗܕܟܐ ܡܢ ܟܬܒ̈ܐ ܟܬܝܒ̈ܐ ܥܠ ورقة ܒܩܢܝܐ، ܒܠܫܢܐ ܐܬܘܪܝܐ، ܝܢ ܒܣܘܪܝܝܐ، ܝܢ ܒܠܫܢܐ ܥܪܒܝܐ، ܝܢ ܒܬܘܪܟܝܐ، ܟܬܒ̈ܐ ܥܬܝܩ̈ܐ ܕܐܝܬ ܗܘܐ ܓܘ ܐܬܪܐ ܓܘ عراق. ܘܡܢ ܐܬܪܗ ܡܓܘܡܐ ܠܗ ܥܣܪ̈ܝܐ ܕܐܠܦ̈ܐ ܘܙܒܝܢܝ ܠܗ ܘܢܘܒܠܝ ܠܗ. ܘܓܘ ܕܐܗܐ ܟܠܗ ܐܘܐ ܦܝܠܝܦ ܦܠܢܕܪܢ ܡܕܟܘܪܐ ܝܠܗ ܓܘ ܕܗܘ ܟܬܒܐ، ܩܕ ܐܢܝ ܡܓܘܪܡ ܠܗ ܩܕ ܡܕܥܪܝ ܠܗ ܐܢ ܡܢܕܝܢ̈ܐ ܡܩܠܒܝ ܠܗ، ܘܡܓܘܪܡ ܠܗ ܕܡܚܙܪ ܩܐ ܥܠܡܐ ܩܕ ܐܢܝ ܦܫܡܐ ܠܗ ܠܕܗܘ ܡܢܕܝ ܒܪܐ ܠܗ، ܘܡܘܕܘܝܐ ܠܗ ܒܚܠܛܐ، ܘܗܝܒ ܠܗ ܪܫܝܡ ܠܗ ܚܕ ܙܘܙܐ، ܡܘܩܝܡ ܠܗ ܚܕ ܙܘܙܐ ܩܕ ܙܒܢܝ ܠܗ ܐܢ ܡܢܕܝܢ̈ܐ، ܐܦܢ ܒܙܘܙܐ ܡܢ ܕܐܢܝ ܕܝܠܗ ܓܢܝܒܐ ܠܗ، ܘمثلا ܡܬܝ ܠܗ ܒܫܘܦܐ، ܠܐ ܡܢ ܐܢܐ ܒܐܡܪܐ ܠܗ، ܐܘܐ ܣܝܘܡܐ ܝܠܗ ܒܐܡܪܐ ܠܗ، ܠܐ ܡܘܕܪܐ ܐܝܟ ܕܗܘ ܡܬܠܐ ܐܬܘܪܝܐ ܥܬܝܩܐ ܕܐܡܪ، ܠܐ ܡܘܬܐ ܠܗ ܡܢ ܬܘܠܐ ܓܠܕܐ. ܠܐ ܡܘܬܐ ܠܗ ܟܘ ܡܢܕܝ، ܟܠܗ ܗܘ ܦܐ ܝܗܘܐ ܚܕ ܡܛܘܠܬܐ، ܚܕ سيناريو، ܩܐ ܡܫܬܩܬܐ ܘܡܬܠܩܬܐ ܕܗܘ ܣܝ، ܕܗܘ ܡܠܘܐܐ، ܕܗܘ ܓܕܫܐ، ܕܗܘ ܓܘܢܚܐ، ܕܗܝ ܙܪܪܘܬܐ ܓܘܪܬܐ ܕܡܘܡܛܝܐ ܠܗ ܠعراق ܘܡܠܘܬܐ ܕعراق ܥܬܝܩܐ ܘܚܕܬܐ ܝܪܬܘܬܢܐܝܬ. ܘܦܘܫܩܘܟܘܢ ܠܝܬ ܗܘܐ، ܝܥܢܝ، ܩܢܝܬܐ ܦܪܨܘܦܝܬܐ ܩܐ ܕܐܢ ܒܪܢܫܐ، ܦܪܨܘܦܝܐ ܕܗܘܐ ܗܘܐ ܓܘ ܕܐܝܐ، ܝܥܢܝ ܠܐ ܗܘܐ، ܐܝܬ ܗܘܐ ܡܚܕܬ ܐܡܪܐ ܚܕ ܢܝܫܐ ܡܚܪܒܬܐ، ܒܣ ܐܦ ܐܝܬ ܗܘܐ ܢܝܫܐ ܩܢܝܬܐ ܦܪܨܘܦܝܬܐ ܩܐ ܐܚܪܢܐ ܐܬܐ ܠܗ ܦܠܛܐ، ܐܬܐ ܠܗ ܦܠܛܐ ܚܕ ܙܘܕܐ، ܦܠܛܐ ܠܦܘܠܚܢܐ، ܐܘܢ ܐܝܬ ܠܗ ܢܝܫܐ ܦܪܨܘܦܝܐ، ܐܝܢܐ ܦܠܛܐ ܝܠܗ ܐܝܟ ܦܘܩܕܢܐ ܕܚܕ ܐܢܫܐ ܐܚܪܢܐ ܒܘܫ ܓܘܪܐ ܡܢܗ، ܕܗܘ ܕܝܠܗ ܡܦܠܘܚ ܠܗ، ܕܗܘ ܕܝܠܗ ܡܫܕܘܪ ܠܗ، ܩܕ ܡܓܡܪ ܚܕܟܡܐ ܢܝܫ̈ܐ ܐܚܪ̈ܢܐ. ܘܛܘܦܣܐ ܒܕ ܐܡܪܚ، ܐܝܓܗ ܕܐܡܪܬ، ܐܡܪ ܐܡܘܪܐ ܠܐ ܐܢܐ ܘܐܢܬ، ܐܡܪ ܩܐ ܚܕ ܚܘܫ ܡܩܕ ܠܗ ܦܠܢ ܒܝܬܐ. ܐܘ ܐܝܟ ܕܝܠܗ ܒܙܒܢܐ ܡܩܘܕܐ، ܐܘ ܪܫ ܫܩܝܠܐ ܚܩܘܬܐ ܡܩܕܬܐ. ܘܐܢ ܚܙܐ ܠܗ ܚܕ ܡܢܕܝ ܐܝܬ ܠܗ ܦܘܪܣܐ ܡܨܐ ܫܩܠ ܠܗ، ܥܕܢܐ ܕܡܩܕܬܐ، ܡܩܕܡ ܡܩܕܬܐ، ܡܒܬܪ ܡܩܕܬܐ، ܐܦ ܗܘ ܒܫܩܠ ܠܗ ܩܐ ܓܢܗ، ܣܒܒ ܗܪ ܝܬܪܢܐ ܦܪܨܘܦܝܐ ܝܠܗ بالنسبة ܠܕܗܘ ܕܝܠܗ ܒܥܒܕܐ ܠܗ ܓܘܢܚܐ ܒܐܝܕܬ̈ܗ، ܘܝܠܗ ܡܢܕܪܫ ܝܘܬܪܢܐ ܦܪܨܘܦܝܐ، ܐܝܢܐ ܣܝܣܝܐ، ܝܪܬܘܬܢܝܐ، ܝܘܠܦܢܝܐ، ܬܐܪܝܟܝܐ، ܩܐ ܕܗܘ ܕܝܠܗ ܡܒܫܘܠܐ ܐܝܐ ܒܘܫܠܐ، ܘܥܒܕܐ ܗܕܟܐ ܓܘܢܚܐ ܓܘܪܐ، ܪܫܐ ܪܫܐ ܕܬܚܘܡܐ، عبر الحدود. ܝܥܢܝ، ܛܘܦܣܐ ܐܘܐ ܡܚܙܘܝܐ ܝܠܗ، ܩܡ ܫܪܐ ܗܘܐ ܦܠܫܐ ܕܢܝܣܢ 2003، ܐܝܬ ܗܘܐ ܣܝܥܬܐ، ܟܝܢ̈ܐ، ܛܘܟܣ̈ܐ، ܓܘ ܐܘܪܕܢ، ܓܘ ܣܘܪܝܐ، ܓܘ ܐܬܪ̈ܘܬܐ ܕܚܕܪ̈ܘܢܐ، ܟܠܗ ܝܬܝܒ̈ܐ، ܡܗܓܘܝܐ، ܡܛܪܘܣܐ، ܒܙܒܢܐ ܐܢܫ̈ܐ، ܡܣܓܘܠܐ ܐܢܫ̈ܐ، ܩܕ ܡܛܐ ܠܦܠܢ ܕܘܟܬܐ ܘܫܩܠܝ ܦܠܢ ܡܢܕܝ، ܩܕ ܡܛܐ ܠܦܠܢ ܕܘܟܬܐ ܘܡܩܕܝ ܠܗ، ܩܕ ܡܛܐ ܠܦܠܢ ܕܘܟܬܐ ܘܡܫܚܠܦܝ ܠܗ، ܩܕ ܡܛܐ ܠܦܠܢ ܕܘܟܬܐ ܘܡܚܪܒܝ ܠܗ. ܐܢ ܐܘ ܒܟܬܒܐ ܠܗ ܝܠܗ، ܝܢ ܐܫܟܪܐ ܝܠܗ. ܐܢ ܕܝܠܗ ܐܘ ܟܬܝܒܐ ܠܗ، ܝܢ ܕܝܠܗ ܐܘ ܐܬܝܐ ܠܗ، ܝܢ ܕܝܠܗ ܐܘ ܡܨܝܐ ܟܬܝܒܐ ܠܗ، ܒܦܣܣܐ ܕܒܘܫ ܓܘܪܐ ܡܢܗ. ܟܠ ܥܕܢܐ ܓܘ ܗܕܟܐ ܡܢܕܝܢ̈ܐ، ܐܝܬ ܐܢܫ̈ܐ ܒܘܫ ܓܘܪ̈ܐ، ܠܐ ܒܣܡܐ ܠܗ ܕܟܠܗ ܦܘܨܠܐ ܘܟܠܗ ܕܩܝܩܐ ܘܕܩܝܩܐ ܦܝܫܝ ܦܪܝܣܐ. ܒܣܝܡܐ ܪܒܐ، ܒܣܡܐ ܓܢܘܟܘܢ.